ကျေးဇူးတော်ရှင်ဧကမဟာပန္ဒိတမောဂုတ်ဆရာတော်ဘုရားကြီးအမရပူရမြို့မင်္ဂလာရိပ်သာဓမ္မယုံကြီးဘော့တွင်31ရက်12လ60ခုနှစ်၌ကျောင်းမကြီးဒေါ်တင်လာနှင့်ယောဂီများအားအထူးဟောကြားဆုံးမတော်မူအပ်သောတရားအထုတ်သောပုဂ္ဂိုလ်တို့သည်လက်ကဲ့သို့ကျင့်ရမည်အလုပ်ပေးတရားတော်ဒီကိစ္စကိုဆင်းလာတယ်ဆင်းလာတဲ့အခါကျတော့တော့ဘယ်တော့မှလာလို့တူပြီဆက်ကြည့်ကြည့်ပဲကျားရတဲ့သူရဲ့တွေ့တယ်ပြောတဲ့အခါကျတော့လက်ကဆင်းလာတာမြင်လိုက်လို့ရှိရင်ဒီကောင်းနေတဲ့ဆံနဲ့ကြံကြံလက်မဆက်လာဆံနဲ့ကြံကြံကောင်းတဲ့ကြံကြံဆိုတော့ငါ့ရုပ်ရှိတဲ့မြတ်တာငါ့ရုပ်လုံးလက်ခံအောင်ရပါဘုရားကနေဆောင်းလာတဲ့မနေ့ဆင်းလာလို့ရှိရင်ဆောကြရရှိသေးတယ်။ဒါကလို့ဆောကြရမရှိတော့ဘူး။သင်္ခတ်ကြံကြံလို့လက်ခံကြံကြံလက်ခံအပ်ဖို့ပုံကြံကြံ။ဒါဆိုရင်စလက်ကပြန်လက်ကဆက်ကံနာရကကံနာရကသောကံနာရကကလည်းနာရကသောကံနာရကစိရကသောနာရကစိရကသောဒိသာမေဒါနအသာရနာရကစိရကသောလည်းနာရကစိရကအသာရပြီးအဲ့ဒီကနေဆောသောပြီးဥရေတဲ့ကိုပါလာလို့ဆုံးမှာဘာမှပြောနေကောင်းစားမယ်လို့စောင့်နေတယ်ဘောရသံဒီကရမင်းများသာလက်ကဘုရားအကုန်များဦးကလုံးတိုင်းထားလိုက်တော့ခေါင်းအောင်ပါဘုရားမင်္ဂလာဦးကလုံးတိုင်းထားတော့ကြာတောင်းရင်းမနဲ့ပြန်ပြေးရဒါဖြစ်လို့ပြန်ပြေးကြတော့ဆိုသူ့ခေါင်းအောင်ပြန်ပြန်တက်လို့တဘောပြတ်ကြဘာလို့ပြန်ဆုတ်ပြန်ပြေးရဘုရားဒီကားလို့ဆိုလို့ပြန်ဆောင်ရစမြတ်ကလေးဆောင်ရနတ်ကလားမဟုတ်ပြန်ကားတယ်ဆိုတော့ဒီကမရဘူးလားဘာကြောက်ရင်ဟုတ်တယ်ပဲမင်းတို့ကောင်းနေတယ်ဆိုတော့ခွေးကြီးလေးပုံမင်းတို့မှတ်ချက်ပါဘုရားနာမည်ရှိနာနာဆောင်ကိုနားရစ်ကြည့်တယ်ဆက်ပြီးဘဝကနာဇေဝကာရနားရစ်ကြည့်သတိရကနေပြီးကြလားငြင်းလေဘုရင်တွေစောလန်းတယ်အထုတ်တယ်ဆိုကြင်ကနာဇရကသတိရမရဏမတွေ့ပါနဲ့ဆိုရတာဘာလို့ငြင်းလဲဆိုလို့ကြင်တဲ့ငြင်းလို့ကံကိုဒီဘက်ဆက်သွားတယ်ဆိုဒီသတိရမရဏတန်းကျက်တယ်ငြင်းလို့ကံကိုဆက်သွားတယ်ဟမ်ကနဝရံကံကြောင့်လည်းသတိရမရဏဆိုတဲ့ငနမတွေ့ဘူးလားဒီကံဖြစ်သွားတယ်ဒီဘက်ကံဖြစ်သွားတယ်ဒီငနကံဖြစ်နေလုံးကြည့်တယ်လို့ကဒီငနကံဖြစ်နေလုံးကြည့်တယ်လို့ကဘာနဲ့သွားတယ်သတိရမရဏကံဒီကံကံဖြစ်နာရကံကိုကြားတယ်ဆိုရင်နှုတ်ဆက်တယ်ဆွဲလန်းတယ်အထုမှန်တယ်သတိရမရဏနဲ့မတွေ့ဘူးဘယ်လိုမျိုးလုပ်ရလဲဒီခိုးနဲ့ကြားတယ်ဘယ်လိုမျိုးကြော်ဖက်ကြတာလဲဘာကြောက်ကြကြော်ဖက်ကြတယ်လေနှာခေါင်းကကဒီလိုကြော်ဖက်ကြအောင်လို့ပြင်နေမှာမဟုတ်ဘူးဘယ်လိုဘက်ကကြော်ဖက်ကြအောင်ဘယ်ဘက်ကကြော်ဖက်ကြအောင်ဗမာနာဆိုတော့ပြင်နေမှာဆိုတော့လမ်းမှာဘာသာရေးတော့ဆိုတော့ဘယ်မသိမ်းမှာပြောတော့ဖက်သွားလို့ဘုန်းမမပြောတာဖတ်သွားလို့ဆိုတဲ့လူတွေကကျင်းတယ်။ဘာမှမဟုတ်ဘူး။ငလုံးကနေဒီလိုကြီးတန်းနေကြမှာဆိုရင်ဇာတိကမရဏကတော့ကျင်း။ဘယ်လိုကလဲ။ဒီမနက်မှာရောက်မှာ။နာဘောက။ဆန်းဘောက။ညာဘောက။ဒေဘောက။ဒီမနက်မှာရောက်မှာဆိုတာဒီကြက်။ဘာဖြစ်လို့လဲလို့ဆိုရင်လမ်းလမ်းသွားပြီးဖတ်လိုက်လို့ဒီဘက်ဆက်ပေးဖတ်ဖြစ်တာ။ဘောက။အဲ့တော့လို့လို့ပြန်နေတာ
ကြံပြန်လိုက်တော့ဆိုတာဖြစ်သေးတယ်။ဒါဆိုလို့ကြံပြန်ကြံပြန်လိုက်တော့ဆိုးပြီးလည်းပြန်နေတယ်ဘယ်လိုလဲဘယ်နည်းနဲ့ကြားရဆိုတော့ငကားမတော့ပဲနဲ့ပဲဆက်ဆက်ကြံကြတ်အပေါ်ကြောက်ကြကြောက်ဆက်ကြလို့ဒီပက္ခနေဒီကြောင့်ဖြစ်နေရှင်သွားမှာနေလုံးပက္ခနေဒီကြောင့်ဖြစ်နေဆိုဒီနည်းနဲ့ငါ့မှာငါဘက်ကဆက်ကြတယ်ဒီနည်းနဲ့ငါပြီးရမယ်ဒါဘူးသွားရငါဘက်ဆက်ရှင်ရဆက်ဘယ်လိုလဲဒီနည်းနဲ့ငါပြီးရမှာဆိုတာတော့ကြောက်ဒါကြောင့်ဘုရားဖိတ်တဲ့ပုဂ္ဂိုလ်လို့လို့နေရမယ်။ဘုရားဖိတ်တဲ့ပုဂ္ဂိုလ်ကလည်းနေရမယ်။လိမ့်လို့နေရမယ်လို့ဘုရားဟောတယ်။ဉာဏ်နဲ့ဉာဏ်နဲ့လို့ဆိုတယ်။ဉာဏ်ကအရှင်သူကဒါကဉာဏ်တော့။ဘယ်လိုဉာဏ်ဖြစ်ကိုမနေရနိုင်ဘူးကလား။ဉာဏ်ရှိတော်တော့မဟုတ်ဘူးဘာကြာဒီကောင်ကဒီကမကချင်းလားမင်းစိတ်ကလေးဆိုတော့မဟုတ်ဘူးကွာသဘောပါမင်းအရှင်းလို့ဆိုတော့ဘယ်လိုမင်းစိတ်မင်းစိတ်ကလေးဆိုတော့မဟုတ်ဘူးကွာမင်းစိတ်ကလေးဆိုတော့ဒီပြမစိတ်ပြမဆိုတော့ဒီကလည်းငြားရလို့မင်းကတော့ခဏပြောစဉ်းစားနေမှာပါလေငင်းကောင်းတာဒီမင်းကဆွဲဆွဲပါရောပါကြမိမိုက်ဆင်းကလည်းပါလို့ကြမယ်အဲစိတ်တိတ်တိတ်ဘယ်မှာဒီမရှိနိုင်လို့ရှင်ငင်းကလေးဘယ်လိုဖြစ်ကြလဲဘယ်လိုလဲကနာဝရံကံကဲဒီကရမရဏလာသေးရဘယ်လိုလဲမလာလို့ရှင်ဇောမရဏဆိုတဲ့ငင်းကလေးမိမိုက်လုံးကစော့မှာမိမိဒီတော့ဖြတ်လိုက်ရင်စားမယ်ဆိုတော့ခိုးရစော့မယ်ဆိုတော့မိမိုက်မဖြတ်လာလို့ရှင်စားရစီလို့ဘာရမကြီးကဒီလိုမှအန္တရာယ်ကျင်းလို့ပေးခြင်းတယ်။မင်းတို့ကလည်းအန္တရာယ်ကျင်းလို့ပေးခြင်းပြုကြတာ။မြို့တော်ရောက်အောင်။အပြေလို့ရ။မြတ်တို့။ဘောပါကြ။ဒါကင်းနဲ့မင်းတို့ကဉာဏ်ဥပဒနာလုပ်သေးတယ်။ဥပဒနာလုပ်သေးတယ်ဆိုတော့ဉာဏ်သာကိုဖြစ်ဖြစ်ခြင်းဖြစ်။ဉာဏ်ဖြစ်ကိုမရှိနိုင်ပါဘူး။မဖြစ်နိုင်လို့ဆိုရင်မြင်တယ်မြင်တယ်အစတစ်ခုကိုမြင်တယ်လူကျင်တယ်ဆွဲလန်းတယ်အထုတ်တယ်ဆိုရင်ဇေမနဲ့ငါဇာမရဏလို့ပြောမှာရပ်ပြီးသားဖြစ်တယ်ဘောကြဒါဖြင့်မြို့လူကြီးအားကိုလည်းမဖြစ်ပြန်ဘူးဘောကြမပြီးတဲ့လက်ဆောင်ကပြန်ပြီးဥပဒနာညာအောင်တာပြန်ပြီးဝိပဿနာဉာဏ်ဒီလိုခေါ်နေတဲ့ဒီလိုမှားရမယ်။ဝိပဿနာဉာဏ်ဒီလက္ခဏာတွေတော့ဆိုတော့မှတ်တာတော့ဉာဏ်နဲ့ပြောရရင်ပုဒ်ပုဒ်ပြောမှတ်ချက်ကတန်တာ။ဉာဏ်ဉာဏ်ဆိုလို့ရောပုဒ်ပုဒ်ပြောမှတ်ချက်တန်တာ။မပြီးတဲ့လက္ခဏာရောက်တော့ဘုမကြလို့ကျန်တာတော့ဒီကသွားလို့ဉာဏ်ရတယ်ကနာဝိရတာကဒီမင်းကလည်းဒီကရမဏလက်ပြန်လို့ရောက်ပြီ။ဒါကလည်းမပြီးတဲ့လက်ခံအောက်ကိုသူတို့ကျမ်းနေတယ်။ဟုတ်ကြ။မပြီးတော့လက်ခံအောင်ကျမ်းနေလို့ဆိုရင်ဘုရားဒီဘက်ကစားနေလို့စားနေတယ်ဇာတိကရမဏလေး။ဟာဒီကမှမဆက်တော့ဘယ်နဲ့။ကျမ်းနေတော့ကျမ်းစီကို။ဟုတ်ကြ။အခုမင်းတို့ဒါကဘာပါရီရမလာတော့ဘာပါရီရမလာတော့အဲ့တော့ဉာဏ်ကဘူးဉာဏ်ဆရာကဘူးဖြစ်တယ်ဆိုဉာဏ်ဆိုတော့ဘာဖြစ်လဲဆိုတော့သူ့ကိုယ်ကဇယောက်ဆက်တန်းသူ့ကိုယ်ကဇယောက်ဆက်တန်းလိုက်တဲ့အခါကျတော့ဒီကမဆက်တော့ဘူးဆက်ပြီးတော့မဆက်တော့ဘူးရမရမဆိုတဲ့နည်းနဲ့ဒီရောက်ကမှဇရာရောမရမကတတမဘောပါရောက်ပြီးတတ်မဲ့ဒီနည်းနည်းရလို့ကျွန်းတယ်သူကမဆက်တယ်ဒီကမဲ့အောင်မှကျန်းထားတယ်ပြဒီနည်းနဲ့ရောက်သေးရဲ့နေရကြနေရတဲ့ဇမားလည်းမပြေနေတတ်မှာပါ
ကျားရတယ်ပါရတယ်
ما
ولكن هذا هو المكان الذي يجعل هذا المكان
ဟုတ်လေဘုန်းကြီးဆိုလို့ရှိရင်မသေးသေးနဲ့မတတ်ဘူးဆင်းနေကြပါဘုရားဟုတ်ဒီလိုဒီမှာမာရတယ်ဘုရားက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 ဘုရား
ومن هذا الجانب ما بيزيد وكان يزيد بيزيد مش مش كده كنا ما هم سنين ما بيزيد هلا دار جاه وامش مش مش هاو مني ما بيزيد كنا غير أمر مني وبيزنا غير غير هذا أمر مني وبيزنا رجع قال أن ليش أنا بعنت ليش ما أرجع من أين ليش ما أتكلم رجع كان كذا كان من هذا لينجون كو نعم ما هذا ليش ما أتكلم كذا نعم كذا كذا ليش ما أتكلم كذا كذا في أول شيء كان كذا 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 ما كلا نانا كان إن أبوري ما بعرف كونه بيجا جاري ولا مرنا بيجا سانه وانه بيجا كونه بيجا بيجي من مسألة في أبد كم كم كونه هو بيجا غير هو هذا أنا غير بيجا ليه لأنه غير بيجا كم لا غير بيجا ليه لأنه ليش أنا زي ما كل هذا أنا كل هذا أنا هذا نودا كار بيجا अरे मेरा देख रहा है मेरा बुलेटी मेरा बुलेटी मेरा बुलेटी मेरा खराब रहा तू नहीं जाएगा मेरा खराब रहा मुझे खराब रहा मुझे मेरे और मेरा बुलेटी जान मेरा बुलेटी जान कुछ भी नहीं है मेरे को कुछ भी नहीं है ना लेकिन ये मैं मचा मचा रहा हूँ मेरे को कुछ भी ना हमें वाली है रिवॉल्यूशन लल्ले जवाबी सिलेक्शन से वीरे बहु है क्या जब वीरे बहु वीरे बहु ये जमाने का कमाल चलो अलग है तो ये बात सुधर गई और अभी भी हम लोग इन्हें मान लो रब को जरा मान के सुने जमाल वाली जब इतना मतलब तो हम लोग ने अभी अंग्रेजों ने जेठन दिया मैंने और आरुगारे सरसों को मैंने जिन्हें मैंने मिलता हूँ सुबह ही बंदा बाला बां बाला जाजू सुने बांसी में जी दिया हुआ जिन्हें दिया जाजू देसी में जी है क्या तुम्हारे यहाँ तुमने तुम्हें भी देसी में जी मैं जी तो नहीं जाजू देसी तेरे को लगा मैं अल्लाह बिहार से तो है मुझे नहीं जिंदगी आजा मुझे जरा मरना रे हम लोग फंसा हैं जाने मुझे नहीं है हम लोग क्या हाँ मैंने देखा है मैं ले रहा था लेकर ले तो क्या सुबह करना था मैं सुबह करना पेन हाँ देखो ना दूसरे में भी सुबह था मैं दूसरे में भी पूरे बोले पूरे में सुबह का लाये सुनती तुम लोगों ने तुम्हें क्या लगता है मैं भी मिला था मैं भी यार जारे था जारे मैं क्या ये हरी चला है क्या तेरे को मारूं क्या करूं तेरे को क्या करूं मैं क्या करूं तेरे को क्या करूं चला करूं तू मैं क्यों तेरे लाना के लिए बारे में तेरे को वो माले से जो तेरे जाल की ना खाना चुन खाना चुन आज वाल किले का क्या बात कर रहे हैं? किले का ये मिलाना है, मिलाने के दाने होंगे, क्या होंगे? अच्छा, किले दाने होंगे तो ना तो किले को क्या, किले को क्या बंदा मार, मज़ेदार है, बताओ बात, बात इन्हें किले दाने yang memasalah di sini. Tinggi aja di sini tu pada sini. Lalu dia jadi, dia tuh mana tu? Lima jangan lagi siang dia. Dia leh, dia leh, lari lah. Dia leh, lama ya. Dia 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 lari.
ဘာသာလို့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